መጀመሪያ ቢሮዎችን ቀየርን፣ ቀጥለን አዳራሽ ቀየርን፣ ቀጥለን ግቢ ቀየርን። አሁን አዲስ አበባን እየቀየርን ነው። ኢትዮጵያን እንቀይራለን። የእናንተ ምልክት አንዴ ተመልከቱ። ሌላስ የእናንተ ምልክት ይሄ ምልክት ነው፣ ተመልከቱ። ሌላስ ምልክት ነው። ለመጀመሪያ ጊዜ አሁን የምታዩትን ግርማ ሞገስ ያገኘው በብልጽግና ዘመን ነው። Hamtuu yaadina nun maraachina fedhii dhuunfaatiin hin maraatina. እናንተ በጭሉሌዎች በጭልፊቶች Gootonni mana farsoo hin jirtan gaafa qabsoo gaafa qeerroon dhaabbatu fuuldura snaayiperii isin boorsaa maduwaa ofiin jettan raapperii amma immoo utaaltanii nun godhina daanjarii nuti mi'eessina daayiperii. በፌስቡክ አርበኞች ልባችሁ ተወስዷል። እነዚህ ጭሉሌዎች መንታፊዎች ናቸው። Ati taatu meenume kan si jaalu argame. Abiyyi kiyya kalee afaanuma isaatiin ragaa fi bahe jechuudha. Isin risaa fi cululleen onnee teessan isin fudhattee jirtii, qalbii teessan gamana deebisaa kara bilxiginnaa jee afaanii baafatee kalee. ዶሮ ሸምት ቢሉኝ እቆቅን ሸምቼ፣ ስንዴ ዝራ ቢሉኝ እንግርዳድ ዘርቼ፣ ፍየል ግዛ ቢሉኝ ሚዳቆ ገዝቼ፣ አንድ የግቤን ውሃ በቁሜ ጠጥቼ፣ እልም ካለው ጫካ ዘልዬ ገብቼ እንደ ገባ ውጣ አይሉኝ ዘመዶቼ ነው የሆነው ነገርየው። የሰው ልጅ የሰው ልጅ ነው። የሰው ልጅ ዘር የሰው ልጅ ነው። ዶሮ ሸምት ቢሉኝ እቆቅን ሸምቼ፣ ስንዴ ዝራ ቢሉኝ እንግርዳድ ዘርቼ፣ ፍየል ግዛ ቢሉኝ ሚዳቆ ገዝቼ፣ አንድ የግቤን ውሃ በቁሜ ጠጥቼ፣ እልም ካለው ጫካ ዘልዬ ገብቼ እንደ ገባ ውጣ አይሉኝ ዘመዶቼ ነው የሆነው ነገርየው። የሰው ልጅ የሰው ልጅ ነው። የሰው ልጅ ዘር የሰው ልጅ ነው።